ܡܚܝܢܐ ܪܩܕܐ ܝܠܗ ܠܩܕܡܬܐ، ܒܝܬ ܢܝܣܢ ܡܘܛܝܐ ܝܠܗ ܚܘܝܕܐ ܩܐ ܒܢܝ̈ ܐܘܡܬܐ. ܫܦܝܪܬܐ ܕܫܦܝܪ̈ܝܬܐ، ܡܒܬܪ ܕܐܗܐ ܫܘܦܪܐ ܗܝܟ ܠܐ ܐܬܐ ܒܡܬܢܝ. ܦܘܪ ܒܫܘܦܪܐ ܕܥܘܡܪܢ، ܨܘܪܬܐ ܕܡܪܢ ܢܘܗܪܐ ܐܬܐ ܒܡܬܢܝ. ܐܙܢܝ ܢܬܝܢ̈ܐ ܡܢ ܪܚܩܐ ܡܚܕܪ̈ܘܢܐ، ܣܘܗܒܬܐ ܡܗܢܝܢ̈ܐ ܓܘ ܕܘܟܪܢܐ ܕܡܬܢܝ. ܐܙܢܝ ܢܬܝܢ̈ܐ ܡܢ ܪܚܩܐ ܡܚܕܪ̈ܘܢܐ، ܣܘܗܒܬܐ ܡܗܢܝܢ̈ܐ ܓܘ ܕܘܟܪܢܐ ܕܡܬܢܝ. ܫܪܐ ܝܠܗ ܙܘܝܚܐ ܝܠܗ ܪܩܕܐ ܝܠܗ ܠܩܕܡܬܐ، ܒܝܬ ܢܝܣܢ ܡܘܛܝܐ ܝܠܗ ܚܘܝܕܐ ܩܐ ܒܢܝ̈ ܐܘܡܬܐ. ܫܦܝܪܬܐ ܕܫܦܝܪ̈ܝܬܐ، ܒܘܫ ܫܦܝܪܬܐ ܡܟܠܘܢܝܬܐ ܡܬܢܝ. ܚܘܪ ܒܫܘܦܪܐ ܕܚܡܬܐ، ܓܪܕܐ ܕܚܡܢܐ ܨܕܠܗ ܩܬܝ ܒܡܬܢܝ. ܐܕܝܘܡ ܒܙܚ ܛܠܒܘ، ܡܠܟܐ ܕܡܬܢ ܒܒܘ، ܬܡܡ ܡܢܗܘܢ ܡܛܠܒܘ. ܐܕܝܘܡ ܒܙܚ ܛܠܒܘ، ܡܠܟܐ ܕܡܬܢ ܒܒܘ، ܬܡܡ ܡܢܗܘܢ ܡܛܠܒܘ. ܪܦܪܦ ܐܚܙܘܢܐ ܒܢܝܐ، ܝܐ ܐܬܪܐ ܕܐܫܘܪܝܐ. ܪܦܪܦ ܝܐ ܐܝܩܪܐ ܚܪܡܐ، ܡܡܠܘܢܐ ܩܒܠ ܫܠܡܐ. ܐܛܝܢܐ ܘܕܐ ܒܢܘܢܟ، ܐܢ ܣܗܕ̈ܐ ܢܦܠܝ ܓܘ ܙܕܘܥܢܟ، ܡܢ ܐܝܕܐ ܠܐܝܕܐ ܒܣܦܝܠܐ، ܚܐܪܘܬܐ ܒܬ ܡܡܛܝܠܐ. ܐܛܝܢܐ ܘܕܐ ܒܢܘܢܟ، ܐܢ ܣܗܕ̈ܐ ܢܦܠܝ ܓܘ ܙܕܘܥܢܟ، ܡܢ ܐܝܕܐ ܠܐܝܕܐ ܣܦܝܠܐ، ܚܐܪܘܬܐ ܒܬ ܡܡܛܝܠܐ. ܚܙܝܢ̈ܐ ܡܘܚܒ̈ܐ، ܫܠܡܐ ܥܠܘܟܘܢ. ܐܢܐ ܝܘܢ ܕܝܘܝܕ ܐܠܒܙܝ، ܒܐܬܝܐ ܝܘܢ ܥܡܘܟܘܢ ܒܚܘܪܙܐ ܚܕܬܐ ܡܢ ܡܕܝܢܬܐ ܕܣܢܬܐ ܟܠܪܐ، ܟܠܝܦܘܪܢܝܐ. ܓܘ ܕܐܗܐ ܬܦܩܬܐ ܐܘܡܬܢܝܬܐ، ܬܦܩܬܢ ܝܠܗ ܥܡ ܕܟܬܘܪ ܣܪܘܕ ܡܩܕܣܝ ܡܢ ܓܪܒܝܐ ܕܐܬܪܐ. ܕܟܬܘܪ ܣܪܘܕ ܝܠܗ ܓܘ ܦܩܘܕܘܬܐ ܕأبناء النهرين، ܝܠܗ ܚܕ ܪܒܐ ܝܕܝܥܐ ܒܐܘܡܬܢܝܘܬܗ. ܕܟܬܘܪ ܣܪܘܕ، ܗܠܒܬ ܬܦܝܩܐ ܝܘܚ ܒܚܕܕܐ، ܥܒܝܕܐ ܝܘܚ ܬܦܩܝܬ̈ܐ ܡܚܕܕܐ ܩܡ ܥܕܢܐ، ܝܠܗ ܚܕ ܐܢܫܐ ܐܘܡܬܢܝܐ ܘܡܚܒ ܩܐ ܐܘܡܬܗ. ܗܠܒܬ ܐܝܟ ܕܒܝܕܥܝܐ ܝܬܘܢ ܘܡܘܚܙܐ ܠܢ ܪܒܐ ܫܟܠ̈ܐ ܩܐ ܓܗܐ ܩܕܡܝܬܐ ܓܘ تاريخ، ܡܝܙܠܬܐ ܕ1 ܒܢܝܣܢ ܗܘܐ ܠܗ ܓܘ ܐܫܘܪ، ܡܕܝܢܬܐ ܕܐܫܘܪ، ܝܢ ܩܘܪܒܐ ܠܫܪܓܛ، ܝܥܢܝ ܬܒܥ ܝܠܗ ܠܫܪܓܛ. ܓܘ ܕܐܗܐ ܡܝܙܠܬܐ ܫܘܪܟ ܠܢ ܒܢܝ̈ ܐܘܡܬܢ، ܚܫ ܠܗܘܢ ܠܬܡܐ، ܘܐܝܬ ܗܘܐ ܫܘܪܟ ܠܗܘܢ ܐܢܫ̈ܐ ܕܫܪܓܛ، ܩܕ ܩܘܒܠ ܠܗܘܢ ܩܐ ܒܢܝ̈ ܐܘܡܬܢ ܚܕܐ ܩܒܠܬܐ ܕܡܓܕ ܡܚܫܚܢܬܐ، ܝܥܢܝ ܚܕܝܐ ܝܗܘܘ ܒܒܢܝ̈ ܐܘܡܬܢ ܕܚܫ ܠܗܘܢ 1 ܒܢܝܣܢ ܠܬܡܐ. ܐܗܐ ܡܝܙܠܬܐ ܗܘܐ ܠܗ ܘܚܫ ܠܗܘܢ ܕܘܟܢ̈ܐ ܕܡܠܟ̈ܐ ܕܝܢ ܕܝܙܠܝ ܗܘܘ ܘܙܝܚܝ ܗܘܘ 1 ܒܢܝܣܢ. ܕܟܬܘܪ، ܫܠܡܐ ܥܠܘܟ ܘܕܐܟܝ ܝܘܬ ܘܗܘܝܬ ܒܣܝܡܐ ܩܕ ܩܘܒܠܐ ܠܘܟ ܐܗܐ ܬܦܩܬܐ. ܒܫܝܢܐ ܪܒܝ ܕܝܘܝܕ، ܗܘܝܬ ܒܣܝܡܐ ܐܝܬ، ܫܠܡܐ ܘܚܘܒܐ ܘܐܝܩܪܐ ܛܠܘܟ ܘܬܐ ܦܠܚ̈ܐ ܘܥܒܘܕ̈ܐ ܕܦܪܣ ܚܙܘܟܘܢ. ܐܝܬܢ ܗܝܒܝ ܗܘܝܬܘܢ ܒܚܠܡܢܐ ܘܢܨܝܚܘܬܐ ܘܫܠܡܐ ܬܐ ܟܠܗ ܚܙܝܐ ܕܦܪܣ ܚܙܘܐ. ܒܣܝܡܐ ܟܒܝܪܐ ܠܕܐܝ ܐܝܩܪܐ ܕܡܘܬܒ ܠܘܟܘܢ ܛܠܝ ܘܠܕܐܝ ܩܒܠܬܐ. ܒܣܝܡܐ ܟܒܝܪܐ ܪܒܝ. ܐܗܐ ܘܓܒܘܬܢ ܝܠܗ، ܐܚܢܝ ܐܘܡܬܢܝ̈ܐ ܠܐ ܡܢܫܝܚ ܠܗܘܢ ܗܝܟ ܥܕܢܐ ܕܡܓܕ. ܗܘܝܬ ܒܣܝܡܐ ܪܒܐ. ܪܒܝ، ܡܢܕܝ ܩܕܡܝܐ، ܩܡܘ ܡܘܚܫܚ ܠܘܟܘܢ ܡܕܝܢܬܐ ܕܐܫܘܪ؟ ܗܠܒܬ ܪܒܝ، ܐܚܢܝ ܐܟܐ ܓܘ ܕܥܝܪܩ، ܬܐ ܝܪܚܐ ܕ2 ܦܒܪܘܪܝ ܟܘܬ ܡܫܘܪܐ ܠܗ موجة ܕCOVID، curve ܕܝܕܗ ܦܝܫ ܠܗ down ܘܡܫܘܪܐ ܠܗ، ܝܥܢܝ، ܦܬܚ ܠܗ مدن ܟܠܗ ܦܬܚ ܠܗ، ܡܫܘܪܐ ܠܗ حياة، ܐܪܐ الحياة الطبيعية. ܡܬܘܚܡܠ ܠܢ ܬܕ ܢܝܣܢ ܗܘܐ ܠܢ ܚܕ ܡܢܕܝ ܦܪܝܫܐ. ܡܪܐ ܐܡܪܚ ܠܗ ܚܕ ܡܢܕܝ، ܐܝܟ أبناء النهرين ܬܘܚܡܠ ܠܢ ܗܘܐ ܠܢ ܚܕ ܡܢܕܝ unique، ܚܕ ܡܢܕܝ لا تقليدي. ܦܐ ܐܝܬ ܗܘܐ ܩܡ ܒܠܢ ܥܒܕܚ ܗܘܐ ܚܕ ܙܘܝܚܐ ܗܘܐ ܠܗ معنى ܟܒܝܪܐ ܪܒܐ. ܩܡ ܒܠܢ ܐܝܬ ܗܘܐ ܬܠܬܐ ܫܘܦܢ̈ܐ، ܚܕ ܡܢܗ ܝܗܘܐ ܕܫܪܓܛ. ܓܘ ܦܩܘܕܘܬܐ ܕأبناء النهرين ܫܩܠ ܠܢ ܦܘܣܩܢܐ ܬܕ ܥܒܕܚ ܠܗ ܓܘ ܕܫܪܓܛ. ܪܫܡ ܠܢ ܚܕ ܣܥܬܐ ܥܒܕܐ تنسيق ܕܐܟܝ ܥܒܕܚ ܠܗ ܐܝܐ ܓܘ ܕܫܪܓܛ. ܗܠܒܬ ܫܪܓܛ، ܝܥܢܝ ܫܘܪܓܛ ܝܠܗ ܚܕ مدينة تاريخية كبيرة ܥܬܝܩܬܐ ܕܐܘܡܬܢ. ܝܗܘܐ عاصمة ܕܐܫܘܪ، ܘܐܝܬ ܓܘܗ آثار، ܘܗܘ ܡܢܕܝ ܒܘܫ ܐܢܢܩܝܐ ܓܘܗ، ܕܐܟܝ ܕܐܡܪܝ باحثين بأنه أهم احتفالات ܕܢܝܣܢ، ܪܫ ܫܢܬܐ، ܦܝܫܝ ܗܘܘ ܒܪܝܐ ܓܘܗ. ܘܗܘ احتفال ܐܚܪܝܐ ܕܦܝܫܐ ܝܠܗ ܒܪܝܐ ܓܘܗ ܝܗܘܐ ܩܡ 2600 ܫܢ̈ܐ، ܘܫܘܦܐ ܕܡܙܠܬܐ ܓܘ ܕܐܫܘܪ ܟܬ، ܓܘ ܕܫܪܓܛ، بعد ܦܝܫܐ ܝܠܗ ܐܢ ܗܘ ܡܢ معبد ܐܫܘܪ ܬܐ بوابة ܬܒܝܪܐ ܬܐ معبد ܐܟܝܬܘ. ܦܐ ܐܢܝ عوامل، ܐܢܝ factors ܟܠܗ ܥܒܕ ܠܗܘܢ ܬܕ ܦܘܣܩܢܢ ܗܘܐ ܓܘ ܕܫܪܓܛ. ܗܪ ܡܢ ܗܘ ܝܘܡܐ ܕܫܩܠ ܠܢ ܦܘܣܩܢܐ ܪܫܡ ܠܢ ܚܕ ܣܥܬܐ ܬܕ ܥܒܕܐ تنسيق ܡܢ ܐܢܫ̈ܐ ܕܫܪܓܛ. ܐܝܬܢ ܚܒܪ̈ܘܬܐ ܓܘ ܕܐܢܫ̈ܐ ܕܫܪܓܛ، ܦܨܝܚܐ ܝܠܗ ܘܟܐܡܪܝ ܠܗ ܒܥܠܘܝܐ، ܩܠܐ ܥܠܘܝܐ، ܟܐܡܪܝ ܐܚܢܝ ܝܘܚ ܒܢܘܢ̈ܐ ܕܐܘܡܬܐ ܡܢܘܟܘܢ، ܐܚܢܝ ܝܘܚ ܐܚܘ̈ܬܐ، ܘإقرار ܟܘܕܝ ܒܗܝ ܡܢܕܝ. ܦܐ ܟܘܬ ܫܡܥ ܠܗ ܒܗܝ ܚܒܪܐ ܟܒܝܪܐ ܦܨܚ ܠܗ، ܡܫܘܪܐ ܠܢ تنسيق ܥܒܕܐ ܡܢܗ، ܪܫܡ ܠܢ ܚܕ ܣܥܬܐ ܐܟܐ، ܘܐܢܘ ܓܘ ܪܫܡ ܠܗ ܚܕ ܣܥܬܐ ܘܐܢ ܬܪܝ ܣܥܝ̈ܬܐ ܡܫܘܪܐ ܠܗ تنسيق ܥܒܕܐ ܕܐܟܝ ܦܐܫ ܡܪܘܬܒܐ ܐܝ ܙܘܝܚܐ ܓܘ ܕܫܪܓܛ ܝܘܡܐ ܕ1 ܒܢܝܣܢ. ܘܫܟܝܪܐ ܠܫܡܐ ܕܐܠܗܐ، ܐܝ ܙܘܝܚܐ ܡܪܘܬܒ ܠܗ ܘܫܩܠ ܠܗ ܫܘܦܐ ܕܓܢܗ ܘܟܡ ܒܪܐ ܠܗ ܡܥܒܕܢܘܬܐ ܟܒܝܪܐ ܪܒܬܐ ܘܐܢܫ̈ܐ ܟܒܝܪܐ ܦܨܝܚܐ ܝܗܘܘ ܓܘܗ. ܬܐ ܗܕܟ ܫܪܓܛ ܕܐܟܝ ܕܐܡܝܪܝ، مهم ܝܗܘܐ ܛܠܢ ܟܒܝܪܐ ܘܒܘܫ ܝܗܘܐ ܐܢܢܩܝܬܐ ܡܢ ܕܐܢ ܬܪܝ ܫܘܦܢ̈ܐ ܐܚܪ̈ܢܐ. ܐܢ ܬܪܝ ܫܘܦܢ̈ܐ ܐܚܪ̈ܢܐ ܐܝܬ ܗܘܐ ܐܢܢܩܝܘܬܐ، ܒܣ ܫܪܓܛ ܘمعنى ܕܝܕܗ ܝܗܘܐ ܒܘܫ ܐܢܢܩܝܐ. ܬܐ ܗܕܟ ܙܠ ܠܢ ܘܥܒܕ ܠܢ ܓܘ ܕܫܪܓܛ ܐܝ ܙܘܝܚܐ ܕ1 ܒܢܝܣܢ. ܪܒܐ ܨܦܝܝ ܕܟܬܘܪ، ܐܝܟ ܕܝܕܥܚ ܘܐܢ ܕܘܟܢ̈ܐ ܚܕܟܡܐ ܠܐ ܝܗܘܐ ܫܝܢܐ، ܠܝܬ ܒܚܫܒܐ ܫܩܠ ܠܘܟܘܢ ܚܕ chance ܚܫܬܘܟܘܢ ܬܡܐ، ܝܢ ܕܐܟܝ ܡܘܪܝܙ ܠܘܟܘܢ ܩܕ ܗܘܐ ܫܝܢܐ ܘܫܠܡܐ ܗܝ ܕܘܟܬܐ ܕܝܬܘܢ ܙܝܘܚܗ؟ ܐܝ ܕܘܟܐ ܗܪ ܕܘܙ ܝܘܬ ܪܒܝ، ܠܐ ܐܝ ܕܘܟܐ، ܕܘܟܐ ܘܚܕܪ̈ܘܢܐ، تقريبا ܪܗܝܒܝܐ ܒܝܢ، ܐܝܬ ܐܝܬܘܬܐ ܬܘܡܐ، ܐܝܬ وجود ܬܘܡܐ، ܘܒܝܢ فترة وفترة ܟܒܪܐ ܠܗܘܢ ܚܕܟܡܐ عمليات. ܐܚܢܝ ܝܘܡܐ ܕܫܩܠ ܠܢ قرار ܘܝܘܡܐ ܕܒܪܐ ܠܗ تنسيق ܡܢ قائمقامية ܕܫܪܓܛ، ܡܫܘܪܐ ܠܢ تنسيقات ܥܒܕܐ على أعلى المستويات ܪܒܝ، ܡܢ الحكومة العراقية تحديدا وزارة الدفاع، ܘܗܘܝ ܒܣܝܡܐ ܝܗܘܐ ܗܝܪܢܐ ܡܣܥܕܢܐ ܛܠܢ ܟܒܝܪܐ، جهاز الأمن الوطني ܓܘ ܕܒܓܕܕ، ܐܘ ܡܣܥܕܢܐ ܝܗܘܐ ܛܠܢ ܟܒܝܪܐ، ܘܝܗܘܐ في حالة تواصل واتصال مباشر ܡܢܢ ܝܘܡܐܝܬ، ܝܗܘܐ ܠܢ update. ܝܥܢܝ 48 ساعة ܩܡ 1 ܒܢܝܣܢ، ܬܪܝ ܝܘܡܬ̈ܐ ܩܡ 1 ܒܢܝܣܢ، ܟܡ ܝܗܒܝ لن okay، ܐܡܝܪܗ المنطقة okay ܝܠܗ، ܐܝܟ أمنيا ܝܠܗ okay، ܝܠܗ perfect، ܟܘ ܡܢܕܝ ܡܙܕܥܢܐ ܠܝܬܢ. ܫܩܠ ܠܢ okay ܡܢܗ، ܘܚܕ ܩܛܪܐ ܐܚܪܢܐ ܐܝܬ ܗܘܐ ܠܢ، ܐܘܐ ܝܗܘܐ ܫܩܠܬܐ ܕموافقة هيئة الآثار، المديرية العامة للآثار ܓܘ ܕܒܓܕܕ، ܡܣܒܒ منطقة ܝܠܗ مصنفة كمنطقة أثرية، ܘتحت مظلة اليونسكو ܝܠܗ، فܠܐ ܒܘܚ ܥܒܕܬ ܓܘܗ احتفال. هيئة الآثار ܟܘܬ ܫܡܥ ܠܗ ܒܐܝ ܡܢܕܝ ܘܫܡܥ ܠܗ بتفاصيل، ܡܣܒܒ هيئة الآثار ܚܫܒܐ ܝܗܘܐ ܚܕ احتفال عادي، ܟܘܬ ܫܡܥ ܠܗ بتفاصيل ܘܐܝܐ موضوع ܕمسيرة ܘܕܐܟܝ ܝܠܗ revival، إعادة إحياء ܥܒܕܐ ܕܚܕ مسيرة ܕمنطقة ܘܥܒܕ ܗܘܐ ܠܗ ܡܠܟܐ، ܐܝܐ ܫܘܠ ܠܗ موافقة. فܐܚܢܝ ܟܘܬ ܟܡܠ ܠܗ ܟܠ موافقات ܕܝܕܢ ܘܫܩܠ ܠܢ ال okay من الجهات الأمنية بأنه المنطقة ܠܝܬ ܒܗ ܟܝ ܪܗܝܒܝܐ ܘܠܝܬܢ ܟܝ ܙܕܘܥܬܐ، ܗܝܓܗ ܓܘܓ ܠܢ ܘܐܡܝܪܢ ܟܠ ܡܢܕܝ okay ܝܠܗ ܘܡܓܘܓܐ ܠܢ ܡܙܠܬܢ ܘܙܝܚܢ ܓܘ ܕܫܪܓܛ. ܪܒܐ ܨܦܝܝ، ܝܥܢܝ ܒܥܕܢܐ ܐܝܓܗ ܕܝܗܘܐ ܐܡܦܪܛܘܪܝܐ ܕܐܬܘܪ ܬܡܐ، ܡܠܟ̈ܐ ܐܗܐ ܙܘܝܚܐ ܥܒܕܝ ܗܘܘ ܠܗ 1 ܒܢܝܣܢ. ܗܪ ܐܗܐ ܕܘܟܬܐ ܕܐܚܬܘܢ ܚܫ ܠܘܟܘܢ ܓܘܗ، ܕܘܙ ܝܠܗ؟ ܗܪ نفس ܕܘܟܐ ܪܒܝ. ܐܝ ܝܠܗ، ܝܥܢܝ ܐܚܢܝ ܟܐ ܒܘܚ تأكيد ܥܒܕܚ ܠܕܐܝ ܡܢܕܝ. معنى ܕܡܙܠܬܐ ܕܒܪܐ ܠܗ ܓܘ ܕܫܪܓܛ ܝܠܗ ܗܪ focus ܕܝܕܗ ܝܠܗ ܠܕܐܝ. ܗܘ ܓܕܫܐ، ܗܘ حدث ܕܒܪܐ ܗܘܐ 1 ܒܢܝܣܢ ܓܘ ܕܫܪܓܛ بعاصمة ܐܫܘܪ، ܥܒܕ ܗܘܐ ܠܗ ܡܠܟܐ، ܗܝ مسيرة ܕܥܒܕ ܗܘܐ ܠܗ من معبد ܐܫܘܪ، ܓܘܓܐ ܗܘܐ ܐܙܠܐ ܗܘܐ ܚܝܬܐ ܕبوابة ܬܒܝܪܐ، ܝܥܢܝ ܬܒܝܪܐ gate، وبعدين ܐܙܠܐ ܗܘܐ ܬܐ معبد ܐܟܝܬܘ، ܘܕܥܪܐ ܗܘܐ ܒܙܡܪܐ ܘܪܩܕܐ ܘܡܠܟܐ ܒܓܘܗ، ܟܡ ܥܒܕܚ ܠܗ revival، ܗܪ نفس المسير. ܘܡܙܝܕܢ المعلومات ܕܝܕܘܟ ܪܒܝ. ܐܚܢܝ ܡܢܢ ܝܗܘܐ خطوة بخطوة ܝܗܘܐ مدير منطقة آشور الأثرية، ܐܝ ܝܠܗ جهة حكومية، ܘܐܘܢ ܝܠܗ اختصاصي، ܝܠܗ ܕܝܠܢܝܐ ܒܕܐܝ ܫܘܠܐ، ܘܐܘܢ ܝܗܘܐ ܡܢܢ خطوة بخطوة، ܘܐܘܢ ܟܡ ܡܚܙܐ ܠܢ ܕܐܟܝ ܓܪܓ ܓܘܓܐ مسيرة. نفس ܕܘܟܐ ܕܓܘܓܝ ܗܘܐ، ܐܚܢܝ ܓܘܓ ܠܢ ܓܘܗ ܘܕܥܪܢ ܚܕܐ ܓܗܐ ܐܚܪܬܐ لنفس الܫܘܦܐ. ܝܥܢܝ ܥܒܕ ܠܢ إعادة إحياء، revival ܥܒܕ ܠܢ ܬܐ ܚܕ حدث، آخر مرة ܒܪܝܐ ܝܠܗ ܓܘ عاصمة ܐܫܘܪ ܩܡ 2600 ܫܢ̈ܐ. ܘܐܢܢܩܝܘܬܐ ܕܟܠܗ ܡܙܠܬܢ ܘܦܘܣܩܢܢ ܬܕ ܥܒܕܚ ܠܗ ܐܝ ܡܙܠܬܐ ܓܘ ܕܫܪܓܛ ܝܗܘܐ ܣܒܒܐ ܐܝ ܡܢܕܝ ܘܐܝ حدث. ܪܒܐ ܨܦܝܝ، ܡܢܝ ܡܢ official ܝܗܘܐ ܡܢܘܟܘܢ ܓܘ ܕܐܗܐ، ܝܥܢܝ مدير آثار ܐܝܟ ܕܡܘܕܟܪܘܟ، ܐܚܢܘܟܘܢ؟ مدير موقع آشور الأثري موجود ܝܗܘܐ ܡܢܢ. ܐܝܬ ܗܘܐ ܡܢ مديرية العامة ܕآثار ووزارة الثقافة ܐܝܬ ܗܘܐ ممثلين، ܘܗܠܒܬ جهات الحكومية ܓܘ ܕܫܪܓܛ ܟܠ ܝܗܘܐ موجود ܡܢܢ. سواء ܗܘܝ الإدارية والأمنية ܟܠ ܝܗܘܐ موجود ܪܒܝ. ܪܒܐ ܪܒܐ ܫܘܠܐ، ܝܥܢܝ ܫܘܠܐ ܓܢܒܪܐ ܝܠܗ، ܗܘܝܬܘܢ ܒܣܝܡ̈ܐ ܩܕ ܐܗܐ ܦܨܠܬܐ ܫܩܝܠܐ ܠܘܟܘܢ. ܕܐܟܝ ܩܘܒܠ ܠܗܘܢ ܩܐܠܘܟܘܢ ܐܢܫ̈ܐ ܕܫܪܓܛ؟ ܗܠܒܬ ܗܘ ܡܢܕܝ ܒܘܫ ܡܦܨܚܢܐ ܪܒܝ، ܗܘ ܡܢܕܝ ܒܘܫ ܟܡ ܡܪܘܚ ܠܗ ܠܒܢ، ܝܗܘܐ ܫܒܝܠܐ ܕܩܒܠܬܐ، طريقة استقبال ܕܐܢܫ̈ܐ ܕܫܪܓܛ ܛܠܢ. ܝܥܢܝ ܐܚܢܝ ܗܪ ܡܛܝܠ، ܐܢܘ ܟܒܝܪܐ ܦܨܝܚܐ ܝܗܘܐ ܪܒܝ، ܘܐܢܘ ܒܘܫ ܝܗܘܐ ܥܒܕܐ دعاية ܛܠܬ ܐܝ ܡܙܠܬܐ ܘܐܝ ܙܘܝܚܐ ܓܘ ܕفيسبوك، ܝܢ ܓܘ ܕسناب ܘانستغرام، ܗܪ ܐܢܫ̈ܐ ܕܫܪܓܛ ومثقفين ومهتمين ܕܫܪܓܛ ܒܘܫ ܝܗܘܐ ܥܒܕܐ دعاية ܡܢܢ، ܟܠ ܐܡܪܝ ܗܘܘ ܣܦܪܚ ܠܘܟܘܢ ܐܬܝܬܘܢ ܬܕ ܥܒܕܝܬܘܢ احتفالات ܡܢܢ. ܟܘܕ ܐܚܢܝ ܡܛܐ ܠܢ ܬܡܐ ܪܒܝ، ܟܡ ܡܦܨܚܝ ܠܢ طريقة الاستقبال ܕܝܕܗ. ܗܪ أول ما ܕܡܫܘܪܐ ܠܗܘܢ كالتالي، ܐܡܝܪܗܘܢ ܛܠܢ ܒܫܝܢܐ ܐܬܐ ܠܘܟܘܢ، ܐܚܬܘܢ ܡܪܐ ܕܐܪܥܐ ܝܬܘܢ ܘܐܚܢܝ ܐܪܚܐ ܓܒܘܟܘܢ. ܝܥܢܝ ܚܕ طريقة ܕاستقبال، ܝܥܢܝ ܡܢܚܦܢܝܬܐ ܝܗܘܐ ܛܠܢ، ܠܐ ܝܘܚ متوقعين صراحة. ܐܢ ناشطين ومثقفين ܘܥܒܘܕ̈ܐ ܘܟܬܒ̈ܐ ܕܫܘܪܓܛ ܟܠ ܓܡܝܥܐ ܝܗܘܐ. ܚܕ ܡܢܝܢܐ ܡܢ ܒܓܕܕ ܐܬܝܐ ܗܘܐ، ܗܪ أصل ܕܝܕܗ ܐܢܫ̈ܐ ܫܘܪܓܛ ܝܗܘܐ ܘܐܝܬ ܗܘܐ ܡܢ ܐܢܫ̈ܐ ܕܒܓܕܕ. ܐܬܝܐ ܗܘܐ مهتمين ܝܗܘܐ بالحدث، ܐܢܝ ܐܬܝܐ ܗܘܐ ܘܗܪ نفس ܐܘܪܚܐ استقبال ܟܡ ܥܒܕܝ ܠܢ. ܦܐ ܚܕ ܐܢܫ̈ܐ، ܝܥܢܝ ܦܫܝܛܐ، ܡܪܐ ܕܠܒܐ، استقبال ܟܡ ܥܒܕܝ ܠܢ ܒܚܕ طريقة، ܝܥܢܝ مفاجأة ܝܗܘܐ ܛܠܢ، ܠܐ ܝܘܚ متوقع ܐܚܢܝ. ܗܠܒܬ، ܐܝܟ ܕܫܡܥ ܠܝ ܩܕ، ܩܡ ܒܩܪܢܘܟ ܐܗܐ ܒܘܩܪܐ، ܟܡܐ ܦܝܫ ܠܘܟܘܢ ܬܡܐ؟ ܐܚܢܝ ܦܝܫ ܠܢ، ܝܥܢܝ ܡܢ ساعة 11 ܡܛܝܚ ܗܘܐ ܬܡܐ، ܗܠ 6 ܘܦܠܓܐ، تقريبا ܚܕ 6، 7 ساعات ܦܝܫ ܠܢ ܬܡܐ. ܪܒܐ ܨܦܝܝ. ܐܢܐ ܫܡܥ ܠܝ ܩܕ ܠܝܬ ܗܘܐ ܠܘܟܘܢ ܥܕܢܐ، ܐܝܢܐ ܒܟܝܕܘܟܘܢ ܝܗܘܐ ܐܝܟ ܥܕܬ ܕܝܗܝ، ܦܪܡܬܐ ܕܥܪ̈ܒܐ ܘܐܢ ܡܢܕܝܢ̈ܐ. ܟܢ ܐܢܝ ܪܒܝ، ܝܥܢܝ تقليد، ܫܒܝܠܐ ܕܩܒܠܬܐ ܕܐܢܫ̈ܐ ܓܒܗ ܗܪ ܗܕܟ ܝܠܗ، ܡܣܒܒ ܐܢܘ ܣܦܝܪܐ ܝܗܘܐ ܐܚܢܝ ܡܢ ܩܕܡܬܐ ܐܙܠܚ ܗܘܐ ܘܬܟܘܬܪܐ ܝܐ ܬܓܕܝܐ ܦܝܫܚ ܗܘܐ ܓܒܗ. ܒܣ ܐܚܢܝ ܥܒܕ ܠܢ إصرار بأنه ܙܘܝܚܐ ܕܝܕܢ ܫܪܐ ܒܬܪ ܕساعة 1، ܡܣܒܒ ܐܟܝܕ ܥܪܘܒܬܐ ܝܠܗ ܘصلاة الجمعة ܐܝܬ، ܦܐܡܝܪܢ ܡܬܘ ܐܝܩܪܐ ܬܝ ܡܢܕܝ، ܘܦܙܠ ܠܢ ܒܬܪ ܕܟܘܬܪܐ. ܒܣ ܒܕܝܪܬܐ ܪܒܝ، ܐܢ ܚܙܝܬ ܗܘܐ، ܝܥܢܝ ܟܠܝܐ ܗܘܐ ܠشارع، ܟܠܝܐ ܗܘܐ، ܣܡܝܚܐ ܗܘܐ ܠشارع ܘܕܒܩܐ ܘܩܪܝܐ ܐܘܪܚܐ ܕسيارات، ܝܥܢܝ ܐܝܟܐ ܕܟܐܙܝܬܘܢ ܦܘܫܘܢ ܓܒܢ، ܓܪܓ ܦܝܫܝܬܘܢ ܐܟܐ، ܬܐ ܥܫܝܐ، ܬܐ ܚܪܡܫܐ ܓܪܓ ܦܝܫܝܬܘܢ، ܠܐ ܩܒܠܘ ܐܙܝܬܘܢ، ܝܥܢܝ ܡܦܨܚܢܬܐ ܝܗܘܐ كبيرة، ܡܦܨܝܚܐ ܝܗܘܐ ܓܘܢ، ܘܐܚܢܝ ܦܨܚ ܠܢ ܓܘܗ كبيرة. دكتور، ܒܚܫܒܐ ܕܐܟܐ ܚܕ رسالة ܡܛܝܐ ܩܐ ܪܒܐ. ܒܠܐ، ܪܒܝ، ܥܒܕܢܘܬܐ ܕܐܝܐ ܡܝܙܠܬܐ ܐܝܬ ܗܘܐ ܠܗ، ܝܥܢܝ ܚܫܢ ܪܘܚܬܐ ܥܒܕܢܘܬܐ كبيرة. ܝܥܢܝ ܗܪ اليونسكو ܡܢ ܝܘܡ 2 ܦܨܝܚܐ ܝܗܘܐ ܒܐܝ ܡܢܕܝ كبيرة ܘܙܝܠܐ ܝܗܘܐ ܠموقع آشور، ܗܪ العاصمة، ܚܕܐ ܓܗܐ ܐܚܪܬܐ ܬܕ ܚܙܝ ܡܐ ܝܠܗ ܓܒܪܐ. رسالة ܡܛܝܬܐ ܝܠܗ ܬܐ الحكومة العراقية ܬܕ ܥܒܕܐ اهتمام ܓܘ ܕܐܝ منطقة ܬܕ ܦܝܫܐ منطقة سياحية. رسالة ܡܛܝܬܐ ܝܠܗ ܬܐ الحكومة ܬܕ ܫܩܠܐ بنظر الاعتبار ܐܝ ܝܘܡܐ، ܥܒܕܐ ܠܗ ܚܕ ܝܘܡܐ ܦܪܝܫܐ ܘܦܐܫ عطلة رسمية، ܡܣܒܒ ܝܠܗ ܥܐܕܐ ܐܬܪܝܐ، ܠܐ ܝܠܗ ܥܐܕܐ ܐܘܡܬܢܝܐ، ܥܐܕܐ ܕܟܠ عراق ܝܠܗ. ܚܫܒܢ ܥܒܕܢܘܬܐ كبيرة ܒܪܝܐ ܠܗ ܛܠܗ. التغطية الإعلامية، قنوات فضائية ܕܐܬܝܐ ܗܘܐ، ܝܥܢܝ ܚܕ ܡܢܝܢܐ كبيرة ܪܒܐ ܝܗܘܐ ܘܥܒܝܕܐ ܠܗ تشرار وتقارير كبيرة ܒܣܝܡܐ ܠܕܗܝ حدث. ܦܐܢܐ ܚܫܒܢ ܚܕ ܡܢܕܝ ܒܣܝܡܐ ܝܗܘܐ، ܡܦܨܚܢܐ ܝܗܘܐ، ܘܥܒܝܕܐ ܠܗ ܫܘܠܐ ܘكار كبيرة ܪܒܐ ܬܐ ܐܘܡܬܢ ܕܝܠܢܐܝܬ ܘܬܐ ܟܠ ܐܬܪܐ ܓܘܢܐܝܬ. ܕܡܓܕ دكتور، ܐܢܐ ܚܙܝܐ ܠܝ ال satellite فلوجة، ܚܙܝܐ ܠܝ العراقية، ܚܙܝܐ ܠܝ ܪܒܐ فضائيات cover ܥܒܝܕܐ ܗܘܐ ܐܢܐ. ܕܡܓܕ ܚܕ ܡܢܕܝ ܨܦܝܝ ܝܠܗ. دكتور، ܒܥܝܢ ܒܩܪܢܘܟ ܩܐܡܩܡ، ܗܠܒܬ ܚܕ speech ܝܗܒܠ ܒܠܫܢܐ ܥܪܒܝܐ. ܚܕ ܡܢܕܝ ܟܪܝܐ ܡܢܗ ܒܠܫܢܢ ܐܢ ܡܨܬ ܡܕܟܪܬ، ܐܝ ܕܘܟܬܐ ܕܝܠܗ ܡܕܟܘܪܐ ܡܠܟ̈ܐ ܕܝܢܐ ܗܘܝܐ ܬܡܐ، ܡܕܟܘܪܐ ܝܠܗ ܒܘܬ ܚܡܘܪܒܝ، ܡܕܟܘܪܐ ܝܠܗ ܒܘܬ 10 ܦܘܩܕܢ̈ܐ، ܡܕܟܘܪܐ ܝܠܗ ܒܘܬ ܕܐܢ ܡܢܕܝܢ̈ܐ. ܚܕ ܡܢܕܝ ܟܪܝܐ ܒܘܬ ܗܡܙܡܬܐ ܕܩܐܡܩܡ ܫܪܓܐ. ܚܒܪܢܐ ܕܩܐܡܩܡ، ܐܝ ܡܡܠܠܐ ܪܘܫܡܝܐ ܬܪܝ ܡܡܠܠܐ ܝܗܘܐ، ܚܕ ܝܗܘܐ ܡܡܠܠܐ ܕܪܒܝܬܐ ܓܠܝܬܐ ܕܓܒܐ ܕܒܢܝ ܢܗܪܝܢ. ܗܪ ܝܗܘܐ ܐܓܪܬܐ ܒܐܡܪܐ بأنه ܐܝ ܫܘܦܐ ܓܪܓ ܫܩܠ ܐܢܢܩܝܘܬܐ ܕܓܢܗ، ܘܓܪܓ ܦܐܫ ܒܪܝܐ اهتمام ܓܘܗ، ܘܒܥܘܬܐ ܝܗܘܐ ܬܕ 1 ܒܢܝܣܢ ܦܐܫ ܪܫܝܡܐ عطلة رسمية ܬܐ ܟܠ عراق، ܗܪ ܗܕܟ ܥܡܢ ܦܐܫ ܚܘܫܒܢܐ ܟܐ ܚܕ ܡܢ ܐܡܘܬ̈ܐ ܫܪܫܝܐ ܕܐܬܪܐ. ܘܛܠܒܐ ܝܗܘܐ ܫܝܢܐ ܘܫܠܡܐ ܓܘ ܕܐܬܪܐ ܘܦܠܛ ܡܢ ܕܝܗ ܐܢ مشاكل سياسية ܕܐܝܬ ܕܐ. ܩܐܡܩܡ، ܡܡܠܠܐ ܕܝܕܗ ܒܘܫ ܒܣܝܡܐ ܝܗܘܐ، ܟܡ ܩܒܠ ܠܢ ܒܫܝܢܐ ܘܦܨܝܚܐ ܝܗܘܐ ܓܘ ܕܐܝ ܙܘܝܚܐ، ܘܗܘ ܐܡܪܐ ܝܗܘܐ ܣܦܝܪܐ ܝܘܚ ܡܢ ܚܕ ܡܬܚܐ ܝܪܝܟܐ ܚܕ ܙܘܝܚܐ ܗܕܟ ܒܪܐ ܝܗܘܐ، ܘܦܐܫ ܒܪܝܐ focus ܐܠ ܡܕܝܢܬܐ ܕܫܪܓܛ ܘآثار ܕܫܪܓܛ ܘܗܝ ܬܫܥܝܬܐ ܪܒܬܐ ܕܐܝܬ ܗܝ منطقة. ܘܐܕܝܘܡ ܛܥܢܐ ܝܘܚ ܡܢܬܐ ܡܢܢ ܟܕ ܐܚܢܝ ܙܠܢ ܡܢ ܕܘܟܘ̈ܬܐ ܒܪܝ ܫܪܓܛ ܘܥܒܕ ܠܢ revival، ܥܒܕ ܠܢ إعادة إحياء ܐܝ طقس، ܘܒܪܐ ܠܗ ܗܘ focus ܟܐ ܒܥܐ ܗܘܐ ܐܠ ܡܕܝܢܬܐ ܕܫܪܓܛ. بهذه الأهازيج والمسيرة بدأت مراسم احتفال رأس السنة الآشورية بمدينة آشور الأثرية في الشرقاط شمالي صلاح الدين. مئات المسيحيين من محافظات عراقية عدة توجهت صوب المواقع الأثرية الآشورية، والبداية عند بوابة تابيرا، وصولا إلى بيت أكيتو، لتطلق مراسم الاحتفال بحلول سنة 6772 حسب التقويم الآشوري. اليوم نعيد الاحتفال في هذا المكان اللي هو بالنسبة لنا مكان ما أقدر أوصفه بروعته، يعني، حقيقة. وإحنا هذه أول مرة أنه اليوم نتواجد في الشرقاط، اللي هي المدينة التاريخية لعاصمة آشور. الحفل تضمن فقرات متنوعة فنية وأدبية عبرت عن تراث المنطقة وثقافتها، إضافة إلى عرض نبذة تاريخية عن الآشوريين واحتفالهم بهذا اليوم، موجهين رسالة لجعل هذا اليوم يوما للوحدة الوطنية. كلش فرحانين بوجودنا هنا، ونتمنى هذا التعايش السلمي ما يكون متقوقع على هذا اليوم فقط وعلى هذا المكان فقط. نتمنى يكون على عموم العراق، بين كل المكونات. العراق هو على مدار التاريخ هو عراق واحد، مثلما آشور وحدت العراقيين ووحدت العراق والأقليم المحيط والدول في دولة مركزية قوية وجمعتهم على المحبة، اليوم تقوم بنفس الدور، وهذا دورها على مدار الزمن. مفروض إذا نريد تبقى هاي الذكرى وهذا المكان العالمي لكل العالم، يعني هو يمكن أول مكان أثري بالدنيا، فإذا إحنا ما نهتم بيه، منو يعرفه؟ ܐܢ ܗܘ message ܕܝܗ ܐܝܓܗ ܕܝܠܗ ܡܕܟܘܪܐ ܒܘܬ ܡܠܟ̈ܐ ܐܬܘܪ̈ܝܐ، ܐܢ ܡܢܕܝܢ̈ܐ، ܗܠܒܬ ܐܚܢܝ ܒܚܕ ܥܕܢܐ ܐܝܩܪܚ ܗܘܐ ܠܗ ܓܘ تاريخ، ܓܘ مدرسة. ܐܝܢܐ ܡܓܠܕܐ ܦܝܫܐ ܝܢܐ ܫܩܝܠܐ، ܠܝܬܢ ܐܕܝܐ ܒܘܬ ܡܠܟ̈ܐ ܕܝܢ، ܐܢ ܡܢܕܝܢ̈ܐ. ܐܗܐ ܩܝܡܐ ܩܡ ܐܢ information ܡܐܝܟܐ ܐܝܬ ܗܘܐ ܠܗ، ܝܥܢܝ ܕܐܟܝ، ܣܒܒ ܪܒܐ ܪܒܐ ܡܘܕܟܪܗ ܡܢܕܝܢ̈ܐ ܩܕ ܝܢܐ ܓܘ ܬܫܥܝܬܐ، ܡܠܟ̈ܐ ܕܝܢܐ ܗܘܝܐ ܬܡܐ، ܐܢ ܡܢܕܝܢ̈ܐ. ܐܝ ܚܕ ملاحظة كبيرة ܕܘܣ ܝܬ ܪܒܝ. ܐܝ ܐܚܢܝ ܟܐ ܡܘܕܚ ܠܗ، ܝܥܢܝ ܟܡ ܚܙܚ ܠܗ ܩܡ ܥܝܢܢ، ܣܒܒ ܬܫܥܝܬܐ ܕܐܝܐ ܡܕܝܢܬܐ ܦܝܫܬܐ ܝܠܗ ܚܕ ܡܢܕܝ ܐܡܪܚ ܠܗ وعي جمعي ܒܝܢ ܕܐܢܫ̈ܐ. ܠܐ ܒܣ ܩܝܡܩܡ. ܐܢ ܬܦܩ ܠܢ ܓܘ ܡܢ ܐܢܫ̈ܐ ܕܫܪܓܛ، ܐܝܬ ܗܘܐ ܠܗܘܢ معلومات كبيرة، كبيرة ܪܒܐ ܘܒܣܝܡܐ ܠܬܫܥܝܬܐ ܕܡܕܝܢܬܐ ܕܝܕܗ، ܟܠ ܡܠܟ̈ܐ، ܫܡܢ̈ܐ، ܡܐ ܒܪܐ ܗܘܐ ܐܟܐ، ܝܥܢܝ ܝܠܗ ܚܕ ܡܢܕܝ وعي جمعي، ܝܥܢܝ ܚܕ ܡܢܕܝ ملاحظة ܥܒܕ ܠܢ ܐܚܢܝ ܚܙܐ ܠܢ، ܝܥܢܝ ܐܢܝ ܡܚܘܪ̈ܐ، ܐܢܝ شعراء، ܐܢܝ كتاب، ܟܠ ܟܬܒܝܬ̈ܗ، ܟܠ أشعار ܕܝܕܗ ܝܠܗ ܒܘܬ عاصمة ܐܫܘܪ، ܒܘܬ ܡܠܟܐ ܕܐܫܘܪ، ܒܘܬ ܬܫܥܝܬܐ، ܝܥܢܝ ܝܠܗ ܚܕ ܡܢܕܝ ܟܝܢܝܐ ܓܒܐ ܕܐܢܫ̈ܐ ܕܫܪܓܛ، ܒܣܒܒ ܩܢܝܥܐ ܝܠܗ ܘܐܝܬ ܠܗ قناعة بأنه ܐܝܐ ܝܠܗ ܬܫܥܝܬܐ ܕܝܕܗ، ܘܐܝܬ ܠܗ كامل إلمام ܓܘ ܬܫܥܝܬܐ، حتى وإن ܠܐ ܩܪܝ ܠܗ ܓܘ مدارس، ܒܣ ܐܝܬ ܠܗ اطلاعات ܘܟܝܕܥ ܬܫܥܝܬܐ ܕܡܕܝܢܬܐ ܕܝܕܗ ܕܐܟܝ ܝܠܗ، كامل التفاصيل ܐܝܬ ܠܗ. ܦܚܙܐ ܠܢ ܐܚܢܝ ܩܡ ܥܝܢܢ ܐܝ ܡܢܕܝ، ܐܝܬ ܠܗ ܚܕ ܡܢܕܝ ܟܐ ܐܡܪܚ ܠܗ وعي جمعي، ܐܢܫ̈ܐ ܕܫܪܓܛ ܝܠܗ ܐܢܫ̈ܐ ܡܘܪܕܢܐ ܐܘܡܬܢܐܝܬ، ܐܝܬ ܠܗ تفاصيل كامل ܒتاريخ ܘܬܫܥܝܬܐ ܕمنطقة ܕܝܕܗ. دكتور، ܒܥܘܬܘܟ ܡܘܕܝ ܝܠܗ، ܝܢ ܡܘ ܒܥܝܬ ܐܡܪܬ ܚܒܪܘܟ ܐܚܪܝܐ؟ ܗܠܒܬ ܚܕ ܫܘܠܐ ܓܢܒܪܐ ܥܒܝܕܐ ܝܬܘܢ، ܐܘܦ ܚܕ ܠܐ ܡܣܢܟܪܗ، ܣܒܒ ܐܗܐ ܫܘܠܐ، ܐܝܢܐ ܩܕܡ ܡܢ ܒܥܘܬܘܟ، ܒܚܫܒܬ ܫܢ̈ܐ ܐܚܪ̈ܢܐ ܗܪ ܒܬ ܗܘܝܐ ܡܝܙܠܬܐ ܬܡܐ ܓܘ ܐܫܘܪ؟ ܐܚܪܢܐ، ܐܢܫ̈ܐ ܕعاصمة ܐܫܘܪ ܝܐ ܫܪܓܛ، ܣܦܪܐ ܝܠܗ ܡܢܢ ܪܒܝ ܐܝ ܡܢܕܝ، ܐܝ ܥܐܕܐ ܦܐܫ، ܟܠ ܫܢܬܐ ܦܐܫ مقيمة ܓܘ ܕܫܪܓܛ. ܐܝܐ ܝܗܘܐ ܒܥܘܬܗ ܡܢܢ ܩܕܡ ܕܕܥܪܚ ܘܫܒܩܚ ܠܗ ܫܪܓܛ. ܘܐܡܪܝ ܗܘܐ ܐܝ ܫܘܠܐ ܓܪܓ ܦܐܫ ܥܒܝܕܐ ܟܠ ܫܢܬܐ. ܩܡ ܒܠܢ ܝܠܗ ܪܒܝ، ܝܥܢܝ، ܐܢܐ ܚܫܒܢ ܡܙܝܘܚܐ ܓܘ ܕ1 ܒܢܝܣܢ ܝܠܗ ܘܠܝܬܐ ܐܠܢ ܘܠܟܠ ܚܕ ܐܘܡܬܢܝܐ. ܘܟܠ ܕܘܟܐ ܕܦܐܫ ܒܪܝܐ ܙܝܚܐ ܒ1 ܒܢܝܣܢ، ܐܚܢܝ ܩܡ ܛܝܡܢܘܚ ܠܗ بشكل إيجابي. ܗܘܝ ܒܣܝܡ̈ܐ ܟܠ ܗܘ ܕܥܒܝܕܐ ܝܠܗ ܙܝܚܐ، ܘܡܟܦܘܚ ܪܫܐ ܘܐܝܩܪܐ ܡܬܘܚ ܛܠܗ ܕܓܪܫ ܠܗ ܙܚܡܐ ܘܥܒܕ ܠܗ ܙܝܚܐ. ܘܚܘܙܝ ܟܐ ܚܘܣܟܡ ܦܐܫ ܗܘܐ ܒܪܝܐ ܚܕ ܙܝܚܐ ܐܚܪܢܐ ܓܘ ܕܟܪܟܘܟ ܝܢ ܓܘ ܕܒܒܠ. ܟܡܐ ܕܗܘܝ ܙܝܚ̈ܐ، ܡܙܝܚܝ ܓܘ ܕܐܝ ܥܐܕܐ ܪܒܐ 1 ܒܢܝܣܢ، ܐܢܐ ܚܫܒܢ ܩܨܐ ܝܠܗ ܘܚܢܟܐ ܝܠܗ. ܒܣܒܒ ܡܩܕ ܗܘܐ ܠܘܟ ܙܝܚ̈ܐ ܒܘܫ ܒܘܕ ܒܫܩܠܬ focus ܘܒܘܫ ܡܝܕܥܬ ܓܢܘܟ. ܐܚܢܝ ܐܘܡܬܢ جغرافياً ܒܘܪܒܙܬܐ ܝܠܗ، ܠܐ ܒܩܡ ܓܡܥܬܐ ܓܘ ܕܚܕ ܙܝܚܐ ܪܒܐ ܩܢܛܪܘܢܝܐ. ܦܐ ܟܠ ܕܘܟܐ ܕܦܐܫ ܒܪܝܐ ܙܝܚܐ ܐܝ ܡܢܕܝ ܟܒܝܪܐ okay ܝܠܗ. ܩܡ ܒܠܢ ܝܠܗ ܪܒܝ، ܫܢܬܐ ܕܟܐܬܝܐ ܗܘܐ ܠܢ ܫܘܦܐ ܐܚܪܢܐ، ܝܢ ܒܥܒܕܚ ܠܗ ܚܕܐ ܓܗܐ ܐܚܪܬܐ ܒܫܪܓܛ، ܟܠ ܡܢܕܝ وارد ܝܠܗ. ܒܣܦܪܚ ܠܢܝܣܢ ܕܟܐܬܐ ܘأكيد، أكيد، ܐܢܐ ܚܫܒܢ ܐܝ ܦܐܘ ܚܕ تنافس إيجابي، لربما ܫܢܬܐ ܕܟܐܬܝܐ ܐܚܢܝ ܥܒܕܚ ܠܗ ܓܘ ܕܒܒܠ، ܚܕ ܓܒܐ ܐܚܪܢܐ ܥܒܕ ܠܗ ܓܘ ܕܫܘܪܐ ܕܢܝܢܘܐ، ܝܢ ܚܕ ܕܘܟܐ ܬܫܥܝܬܢܝܬܐ ܐܚܪܬܐ ܕܐܘܡܬܢ. دكتور، ܡܓܕ ܠܐ ܝܕܥܢ ܟܡܐ ܒܥܝܢ ܚܩܪܢ، ܐܝܢܐ ܐܗܐ ܡܢܕܝ ܬܫܥܝܬܢܝܐ ܝܗܘܐ، ܐܗܐ ܫܘܠܐ، ܫܘܠܐ ܓܢܒܪܐ ܝܠܗ. ܚܕ ܒܘܩܪܐ، ܟܡܐ ܥܕܢܐ ܫܩܠ ܠܗ ܩܕ ܐܗܐ ܙܘܝܚܐ ܡܝܬܐ ܠܘܟ ܠܐܝܬܘܬܐ؟ ܝܥܢܝ، ܗܪ ܙܘܝܚܐ ܒܓܢܗ تقريباً ܚܕ 3 ܣܥܬ̈ܐ ܘܦܠܓܐ ܝܗܘܐ. ܩܪܩܣܬܐ ܛܠܗ ܫܩܠ ܠܗ ܡܢܢ ܥܕܢܐ تقريباً ܚܕ 25، ܝܥܢܝ ܚܕ ܝܪܚܐ، ܩܘܪܒܐ ܕܚܕ ܝܪܚܐ ܡܢ تنسيقات ܘܐܢܐ ܡܢܕܝܢ̈ܐ ܘܫܩܠܬܐ ܕموافقات. ܣܒܒ ܐܚܢܝ ܪܒܝ ܟܠܗ ܫܩܠ ܠܢ okay، ܟܠ ܡܢܕܝ okay ܝܠܗ ܡܢ موافقات رسمية، بكتب رسمية، ܠܐ ܥܒܕ ܠܢ إعلان. ܝܥܢܝ، ܐܢܫ̈ܐ ܕܫܪܓܛ، ܐܢܝ ܡܘܪܕܢ، كتاب، شعراء ܕܫܪܓܛ، ܩܡ ܥܕܢܐ ܥܒܝܕܐ، ܩܡ وقت ܥܒܝܕܐ ܝܗܘܐ إعلان، ܒܣ ܐܚܢܝ ܠܐ ܥܒܕ ܠܢ إعلان رسمي، ܟܠܗ ܫܩܠ ܠܢ ܟܠ موافقات الرسمية، بكتب رسمية من قائمقامية ومن دائرة الآثار ومن الجهات الأمنية، ܠܐ ܥܒܕ ܠܢ إعلان ܛܠܐ ܕܐܝ ܡܢܕܝ. ܪܒܐ ܨܦܝܝ، دكتور، ܐܝܬ ܗܘܐ ܫܥܪ̈ܐ ܒܠܫܢܐ ܥܪܒܝܐ ܬܡܐ ܓܘ ܕܐܗܐ ܡܙܠܬܐ؟ ܐܝܬ ܗܘܐ ܫܥܪ̈ܐ ܘܟܠܗ ܝܗܘܐ ܒܬܫܥܝܬܐ ܘܡܥܢܝܐ ܕعاصمة ܐܫܘܪ ܘܝܘܡܬ̈ܐ ܕܢܝܣܢ، 12 ܝܘܡܬ̈ܐ ܕܢܝܣܢ ܕܐܟܝ ܡܙܝܚܝ ܗܘܘ ܠܗ ܓܘ ܕܐܫܘܪ، ܓܘ ܕعاصمة ܐܫܘܪ، ܟܠܗ ܒܫܥܪ̈ܐ ܝܗܘܐ ܬܡܐ. ܐܝܬ ܗܘܐ. دكتور، ܚܒܪܐ ܐܚܪܝܐ. ܚܒܪܐ ܐܚܪܝܐ، ܗܘܝܬ ܒܣܝܡܐ ܟܒܝܪܐ. ܐܢܐ ܚܫܒܢ ܐܢ ܐܚܢܝ ܐܝܟ ܐܒܢܐ ܢܗܪܝܢ ܘܐܢ ܓܒܢ̈ܐ ܐܚܪ̈ܢܐ، ܗܘܝ ܒܣܝܡܐ ܟܠ ܗܘ ܕܥܒܕ ܠܗ ܙܘܝܚܐ ܕ1 ܒܢܝܣܢ ܘܝܠܦ ܕܡܥܠܐ ܫܐܢܐ ܕܐܝ ܥܐܕܐ ܪܒܐ ܕ1 ܒܢܝܣܢ، ܘܟܠ ܕܐܢܝ ܕܥܒܕ ܠܗܘܢ criticize ܝܢ ܐܝܬ ܗܘܐ ܠܗܘܢ انتقادات ܐܠܢ، ܐܚܢܝ ܟܐ ܐܡܪܚ ܠܗܘܢ ܗܘܝܬܘܢ ܒܣܝܡ̈ܐ. ܫܘܠܐ ܕܥܒܕ ܠܢ ܐܝܬ ܗܘܐ ܠܗ ܡܥܒܕܢܘܬܐ، ܘܫܘܠܐ ܕܐܚܬܘܢ ܥܒܕ ܠܘܟܘܢ ܟܠܘܟܘܢ ܐܝܬ ܗܘܐ ܠܗ ܡܥܒܕܢܘܬܐ. ܟܠ ܗܘ ܕܥܒܕ ܙܘܝܚܐ ܒ1 ܒܢܝܣܢ ܗܘ ܒܣܝܡܐ. ܠܝܬܢ ܟܘ ܡܢܕܝ ܐܚܪܢܐ ܐܡܪܚ ܠܗ. دكتور، ܗܘܝܬ ܒܣܝܡܐ ܪܒܐ ܪܒܐ، ܒܚܝܠܐ ܕܐܠܗܐ ܒܬ ܗܘܚ ܥܡܘܟ ܒܩܝܬ̈ܐ ܐܚܪ̈ܢܐ. ܗܘܝܬ ܒܣܝܡܐ. ܒܣܝܡܐ ܪܒܐ. ܐܚܬܘܢ ܓܗܝܬܘܢ ܒܣܝܡܐ. ܚܙܝܢ̈ܐ ܡܘܚܒ̈ܐ، ܒܐܬܝܐ ܝܘܚ ܠܚܘܬܡܐ ܕܐܗܐ ܬܦܩܬܐ ܐܢܝܩܝܬܐ ܡܢ دكتور ܣܪܘܕ ܡܢ ܐܬܪܐ. ܗܘ ܒܣܝܡܐ، ܗܠܒܬ ܗܘܝ ܒܣܝܡܐ ܟܠܝܗܝ ܙܘܝܚ̈ܐ ܗܘܐ ܠܗܘܢ، ܪܒܐ ܕܘܟܢ̈ܐ ܓܘ ܓܪܒܝܐ ܗܘܐ ܠܗܘܢ ܙܘܝܚ̈ܐ، ܓܘ ܐܘܣܬܪܠܝܐ ܗܘܐ ܠܗܘܢ ܙܘܝܚ̈ܐ، ܓܘ ܐܪܝܙܘܢܐ ܗܘܐ ܠܗܘܢ ܙܘܝܚ̈ܐ، ܓܘ ܣܢ ܕܝܓܘ ܗܘܐ ܠܗܘܢ ܙܘܝܚ̈ܐ، ܠܘܣ ܐܢܓܠܣ ܗܘܐ ܠܗܘܢ ܙܘܝܚ̈ܐ، ܣܢ ܗܘܙܐ ܗܘܐ ܠܗܘܢ ܙܘܝܚ̈ܐ، ܝܘܪܘܦ ܪܒܐ ܕܘܟܢ̈ܐ ܙܘܝܚ̈ܐ، ܟܠܝܗܝ ܗܘܝ ܒܣܝܡܐ، ܘܒܚܝܠܐ ܕܐܠܗܐ ܟܠ ܪܫܐ ܕܢܝܣܢ ܝܢ ܥܐܕܐ ܕܐܟܝܕܘ ܙܝܚܚ ܠܗ ܒܟܠܗ ܐܬܪ̈ܘܬܐ ܕܕܘܢܝܐ. ܚܙܝܢ̈ܐ ܡܘܚܒ̈ܐ، ܦܘܫܘܢ ܒܫܠܡܐ. ܫܪܐ ܠܗ. ܙܘܝܚܐ ܝܠܗ، ܪܩܕܐ ܝܠܗ ܠܩܕܡܬܐ. ܒܝܬ ܢܝܣܢ ܡܘܛܝܐ ܝܠܗ ܚܘܝܕܐ ܩܐ ܒܢܝ̈ ܐܘܡܬܐ. ܫܦܝܪܬܐ ܕܫܦܝܪ̈ܝܬܐ، ܡܒܬܪ ܕܐܗܐ ܫܘܦܪܐ ܗܝܟ ܠܐ ܐܬܐ ܒܡܬܢܝ. ܦܘܪܒܝ ܫܘܦܪܐ ܕܥܘܡܪܢ، ܢܨܘܪܬܐ ܕܡܪܢ، ܢܘܗܪܐ ܐܬܐ ܒܡܬܢܝ. ܐܙܢܝ ܝܢ ܢܬܝܢ̈ܐ، ܡܢ ܪܚܩܐ ܡܚܕܪ̈ܘܢܐ، ܣܘܗܒܬܐ ܡܗܢܝܢ̈ܐ ܓܘ ܕܘܟܪܢܐ ܕܡܬܢܝ. ܐܙܢܝ ܝܢ ܢܬܝܢ̈ܐ، ܡܢ ܪܚܩܐ ܡܚܕܪ̈ܘܢܐ، ܣܘܗܒܬܐ ܡܗܢܝܢ̈ܐ ܓܘ ܕܘܟܪܢܐ ܕܡܬܢܝ. ܫܪܐ ܝܠܗ ܙܘܝܚܐ ܝܠܗ، ܪܩܕܐ ܝܠܗ ܠܩܕܡܬܐ. ܒܝܬ ܢܝܣܢ ܡܘܛܝܐ ܝܠܗ ܚܘܝܕܐ ܩܐ ܒܢܝ̈ ܐܘܡܬܐ. ܫܪܐ ܝܠܗ ܙܘܝܚܐ ܝܠܗ، ܪܩܕܐ ܝܠܗ ܠܩܕܡܬܐ. ܒܝܬ ܢܝܣܢ ܡܘܛܝܐ ܝܠܗ ܚܘܝܕܐ ܩܐ ܒܢܝ̈ ܐܘܡܬܐ. ܫܦܝܪܬܐ ܕܫܦܝܪ̈ܝܬܐ، ܒܘܫ ܫܦܝܪܬܐ ܡܟܠܘܢܝܬܐ ܡܬܢܝ. ܚܘܪܒܝ ܫܘܦܪܐ ܕܚܡܬܐ، ܓܪܕܐ ܕܚܡܢܐ ܨܕܠܗ ܩܬܝ ܒܡܬܢܝ. ܐܕܝܘܡ ܒܙܚ ܛܠܒܘ، ܡܠܟܐ ܕܡܬܢ ܒܒܘ، ܬܡܡ ܡܢܗܘܢ ܡܛܠܒܘ. ܐܕܝܘܡ ܒܙܚ ܛܠܒܘ، ܡܠܟܐ ܕܡܬܢ ܒܒܘ، ܬܡܡ ܡܢܗܘܢ ܡܛܠܒܘ.